ܚܕܝܘܬܐ ܬܪܝܢܬܐ، ܦܣܘܩܐ ܬܪܝܢܐ. ܡܝܐ. ܐܝܬ ܦܪܝܘܬܐ ܓܘ ܡܝܐ، ܐܝܬ ܦܪܝܘܬܐ ܡܝܐ ܥܠ ܟܘܟܒܐ ܕܐܪܥܐ، ܐܪܥܐ ܓܘܗ ܫܪܝܪܘܬܐ ܕܝܗ ܕܡܘܬ ܡܟܣܝܐ ܕܡܝܐ ܘܣܘܟܪܐ ܕܡܝܐ ܕܐܪܥܐ ܡܘܩܬܠܐ ܝܢܐ ܐܘ ܡܠܘܚܐ ܝܢܐ. ܡܝܐ ܡܒܝܢܝ ܐܝܬ ܓܘ ܟܠ ܕܘܟܬܐ ܐܠܗ ܚܕܟܡܐ ܕܘܟܢ̈ܐ ܥܠ ܐܪܥܐ ܡܒܝܢܝ ܣܦܝܩܐ ܟܠܢܐܝܬ ܡܝܐ. تقريبا ثلث ܕܐܪܥܐ، ܘܣܬܥܪܬܐ ܕܝܢ ܦܪܣܐ ܡܝܐ. ܬܪܝ ܐܣܟܝܡ̈ܐ ܝܢܐ، ܡܘܓܕܠܐ ܘܫܚܠܝܐ ܝܢܐ. ܐܢ ܫܚܠܝܐ ܐܝܬ ܡܠܘܚܐ، ܒܘܫ ܪܒܐ ܝܢܐ ܡܠܘܚܐ. ܟܠܗ ܕܘܟܢ̈ܐ ܐܝܬ ܡܝܐ. ܚܕܟܡܐ ܕܘܟܢ̈ܐ ܪܒܐ ܙܥܘܪ̈ܐ ܝܢܐ ܠܝܬ ܡܝܐ ܓܘܗ. ܐܝܬܠܢ ܚܫܚܬܐ ܡܝܐ ܥܘܒܢܝܐ، مياه جوفية، ܗܘܓܢܬܐ تبخر، ܒܝܕܘܬܐ تكاثف، ܦܠܬܐ يعني هطول، ܕܘܪܬܐ ܕܡܝܐ، دورة المياه. ܛܥܢܘܬܐ ܘܣܪܗܒܬܐ. ܐܝܬܠܢ ܚܕ معلومة سريع. ܒܬ ܝܘܡܐ ܦܠܛ ܡܢ ܕܝ ܡܝܐ ܡܬܠܩ ܐܢ ܡܝܐ ܕܐܢ ܒܬ ܚܠܚܠܐ ܬܠܩܝ 76 ܠܝܬܪ̈ܐ ܡܢ ܡܝܐ. ܘܐܢ ܫܒܝܩ ܠܗ ܒܬ ܝܘܡܐ ܒܢܛܦܐ ܬܠܩܝ ܡܐܐ ܘܐܠܦ̈ܐ ܢܛܦܝܬܐ ܕܡܝܐ، لازم ܢܛܪܚ ܠܗ ܐܢܐ ܡܝܐ. ܠܐ ܫܒܩܚ ܠܗ ܒܘܪܝ ܒܢܛܦܐ ܡܝܐ. ܦܬܐ ܕ103، ܐܝܬܠܢ ܚܕܐ ܐܚܪܬܐ ܡܝܕܥܢܘܬܐ، معلومة ܐܚܪܬܐ. ܡܦܠܚ ܟܠ ܦܪܨܘܦܐ ܓܘ إقليم كردستان تقريبا 100 ܠܝܬܪ̈ܐ ܓܘ ܝܘܡܐ. ܕܐܟܝ 100 ܠܝܬܪ̈ܐ؟ ܗܕܝ ܒܐܡܪܘܬܘܢ ܚܠܛܐ ܕܦܬܐ ܘܐܝܕܬ̈ܐ ܘܟܟ̈ܐ ܘܡܦܠܚܬܐ ܕܒܫܠܬܐ ܘܚܠܛܐ ܕܐܝܕܐ ܘܚܝܦܬܐ ܘܟܠ ܐܢܐ ܡܢܕܝܢ̈ܐ ܚܣܒܘܬܘܢ ܠܗ ܦܠܛܝ ܠܗ 100 ܠܝܬܪ̈ܐ ܟܠ ܚܕ ܐܢܫܐ. ܐܟܐ ܙܐ، ܩܐ ܬܡܢܝܐ ܦܪ̈ܨܘܦܐ ܒܥܝܚ ܬܪܨܚ ܐܝܟܠܐ ܣܢܝܩܐ ܝܘܚ ܟܡܐ ܠܝܬܪ̈ܐ؟ 159,000 ܠܝܬܪ̈ܐ ܕܡܝܐ. ܗܠ ܥܕܢܐ ܒܫܠܚ ܚܕ ܐܝܟܠܐ ܩܐ ܚܕ عائلة ܡܟܘܢܬܐ ܬܡܢܝܐ ܐܢܫ̈ܐ، ܘܝܐ ܐܝܟܠܐ ܕܚܝܘܬܐ ܒܣܪܐ ܝܥܢܝ ܗܘܐ، ܘܝܥܝܬܐ ܟܠܢ ܣܢܝܩܐ ܝܢܐ ܡܦܠܚܬܐ ܕܡܝܐ ܩܐ ܚܠܠܬܝ. ܡܢ ܗܕܟ ܬܠܦܚ ܗܕܟܐ ܡܝܐ. ܒܣܢ، ܝܒܫܐ ܡܝܐ، ܢܝܫܐ ܡܢ ܕܐܘܐ ܚܘܦܛܐ ܡܘܠܐ ܡܡ ܟܣܐ ܣܘܩܐ ܫܛܚܐ ܕܐܪܥܐ ܝܒܫܐ ܝܢ ܡܝܐ، ܓܘ ܐܗܐ ܚܘܦܛܐ ܝܥܢܝ ܒܝܕܥܚ ܡܘܕܝ ܒܘܫ ܪܒܐ ܝܢܐ، ܫܛܚܐ ܕܐܪܥܐ ܡܝܐ ܝܢܐ ܠܘ ܫܛܚܐ. ܐܝܬܠܢ ܒܘ ܐܣܟܝܡܐ ܝܠܗ ܡܝܐ ܓܡܝܕܐ ܡܘܓܕܠܐ.